ܫܠܡܐ ܠܘܟܘܢ ܚܙܝܢ̈ܢ، ܐܢܐ ܝܘܢ ܡܢ ܦܢܝܬܐ ܫܪܒܝ ܡܪܚܐܝܠ. ܡܩܪܢ ܠܘܟܘܢ ܡܢ ܢܒܝܘܬܐ، ܫܩܠ ܠܢ ܕܪܣܐ ܩܕܡܝܐ، 41 ܓܘ course 2، ܕܝܘܡ ܫܪܚ ܕܪܣܐ 2. ܫܩܠ ܠܢ ܕܪܣܐ ܩܕܡܝܐ، ܕܪܣܐ ܕܥܒܪ ܫܩܠ ܠܢ ܬܠܬܐ ܛܘܦܣ̈ܐ. ܛܘܦܣܐ ܩܕܡܝܐ ܝܗܘܐ ܢܘܣܝܐ ܚܘܚܬܐ، ܦܫܛܬܐ، ܕܐܟܝ ܒܟܬܒܚ ܠܗ ܒܨܘܪܬܐ ܕܟܢܘܫܬܐ. ܘܛܘܦܣܐ ܕܬܪܝ ܫܩܠ ܠܢ ܢܘܣܝܐ ܚܘܚܬܐ ܡܪܟܒܐ، ܥܕܢܐ ܕܗܘܐ ܠܢ ܬܪܝ ܓܕܫ̈ܐ ܡܘܚܕܕܐ، ܒܟܬܒܬ ܠܗ ܓܘ جدول. ܘܐܝܬܠܢ ܛܘܦܣܐ ܕܬܠܬܐ، ܗܪ ܝܠܗ ܡܐܟ ܛܘܦܣܐ ܕܬܪܝ، ܒܣ ܒܟܬܒܬ ܠܗ ܒܨܘܪܬܐ ܕܐܝܠܢܐ. ܐܡܪܢ ܓܘ ܢܘܣܝܐ ܚܘܚܬܐ ܡܠܐ ܝܠܗ ܚܘܦܛܐ، ܚܘܦܛܐ ܒܗܘܐ ܠܘܟ ܓܕܫܐ، ܒܪܐ ܠܘܟ ܒܗܘܐ ܠܗ ܦܠܛܐ. ܦܠܛܐ ܠܐ ܗܘܐ ܠܗ ܚܕ ܦܠܛܐ ܘܬܪܝ، ܗܘܐ ܠܢ ܪܒܐ ܦܠܛ̈ܐ، ܐܗܐ ܦܠܛܐ ܚܕ ܡܢܗ ܒܪܐ ܦܐܫ ܓܕܫܐ، ܝܠܗ ܒܗܘܐ ܠܘܟ صدفة ܦܠܛ ܠܘܟ. ܐܕܝܘܡ ܐܝܬܠܢ ܛܘܦܣܐ ܕܐܪܒܥܐ. ܛܘܦܣܐ ܕܐܪܒܥܐ. ܐܝܬܠܢ ܡܦܠܚܬܐ ܕܩܢܘܢܐ ܕܢܝܬܐ ܐܣܝܐ. ܡܦܠܚܬܐ ܩܢܘܢܐ ܕܢܝܬܐ ܐܣܝܐ. ܝܥܢܝ قانون العد الأساسي. ܐܘ ܩܢܘܢܐ ܡܠܐ ܐܟܐ ܠܝܬ ܒܗ ܚܕ ܡܢܕܝ ܐܘܐ ܛܘܦܣܐ، ܒܣ ܥܕܢܐ ܕܗܘܐ ܠܘܟ ܚܕ ܢܘܣܝܐ ܕܥܒܕܬ ܠܗ ܝܢ ܚܕ ܚܘܦܛܐ، ܒܣ ܕܝܕܥܬ ܟܡܐ ܓܕܫ̈ܐ ܒܗܘܐ ܠܘܟ. ܒܠܟܐ ܬܟܪܝܬܘܢ ܕܪܣܐ ܕܥܒܪ ܐܡܪܝ ܥܕܢܐ ܕܡܪܦܝܢ ܬܪܝ ܡܩܦܣ̈ܐ ܕܡܢܝܢܐ، ܒܗܘܐ ܠܝ 36 ܓܕܫ̈ܐ. ܪܒܐ ܡܢܘܟܘܢ ܒܐܡܪܝ ܒܗܘܐ ܠܢ 12. ܒܗܘܐ ܠܝ 36 ܓܕܫ̈ܐ. ܡܢ ܕܐܝܟܐ ܩܡ ܡܬܝܢ ܐܝ 36؟ ܚܕ ܓܗܐ، ܚܕ ܪܫܐ ܩܡ ܝܕܥܢ ܝܠܗ 36 ܓܕܫ̈ܐ. ܡܢ ܕܗܘ ܩܢܘܢܐ. ܟܠ ܓܕܫܐ ܟܡܐ ܦܠܛܐ ܐܝܬܠܘܟ، ܥܒܕܬ ܠܗ ܥܘܦܦܐ، ܦܠܛ ܠܘܟ ܟܡܐ ܓܕܫ̈ܐ ܦܠܛܝ ܠܘܟ ܟܘܢܫܐ ܕܝܗܝ ܟܠܗ. ܐܝܬܠܢ ܠܐܟܐ ܡܪܐ ܡܪܘܦܐ ܠܘܟ ܡܩܦܣܐ ܕܡܢܝܢܐ، ܡܪܩܡܐ ܡܢ 1 ܠ6، ܘܡܪܘܦܐ ܠܘܟ ܡܚܘܝܢܐ ܕܩܘܪܨܐ ܓܘܗ ܬܠܬܐ ܣܗܡ̈ܐ، ܡܪܩܡܐ 1، 2، 3. ܝܥܢܝ ܐܟܐ ܟܡܐ ܡܢܕܝܢ̈ܐ ܡܦܠܘܚܝܢ، ܡܦܠܘܚ ܡܩܦܣܐ ܕܡܢܝܢܐ ܐܝܬܠܗ ܐܫܬܐ ܓܕܫ̈ܐ، ܘܐܝܬܠܢ ܩܘܪܨܐ ܐܝܬ ܒܬܠܬܐ ܣܗܡ̈ܐ. ܐܝܡܢ ܡܦܠܚܬ ܠܗ، ܝܥܢܝ ܒܝܗܒܬ ܦܘܢܝܐ ܠܕܐܘܐ ܩܢܘܢܐ، ܥܕܢܐ ܕܐܡܪܘܟ ܡܐ ܝܠܗ ܡܢܝܢܐ ܕܦܠܛܐ ܡܘܡܟܢܝܐ. ܟܬܒܬ ܠܝ ܡܢܝܢܐ ܕܦܠܛܐ ܡܘܡܟܢܝܐ. ܝܥܢܝ ܠܐ ܐܡܪܢ ܠܘܟ ܟܬܒ ܠܝ ܟܠܗ ܦܠܛܐ، ܡܘܠܐ ܐܢܐ ܦܠܛܐ، ܡܘܠܐ ܕܟܬܒܬ ܠܗ ܠܝ. ܝܥܢܝ ܠܐ ܟܬܒܬ ܠܝ، مثلا ܐܝܬܠܝ ܡܩܦܣܐ ܕܡܢܝܢܐ ܡܢ 1 ܗܠ 6، ܟܬܒܬ ܠܝ 1، 1، 1، 2، 1، 3، ܠܐ. ܐܟܐ ܥܕܢܐ ܕܐܡܪܘܟ ܡܐ ܝܠܗ ܡܢܝܢܐ ܕܦܠܛܐ ܡܘܡܟܢܝܐ، ܡܘ ܒܥܒܕܚ ܒܐܢܐ ܦܠܛܐ؟ ܓܘ ܡܩܦܣܐ ܟܡܐ ܓܕܫ̈ܐ ܝܠܗ؟ ܐܫܬܐ. ܓܘ ܩܘܪܨܐ ܟܡܐ ܣܗܡ̈ܐ ܝܠܗ؟ ܬܠܬܐ. ܐܡܪܬ ܠܝ ܐܫܬܐ ܒܬܠܬܐ. ܟܡܐ ܝܠܗ ܡܢܝܢܐ ܕܦܠܛܐ ܡܘܡܟܢܝܐ؟ ܝܠܗ 18. ܐܫܬܐ ܒܬܠܬܐ 18. ܐܝܡܢ ܝܠܗ 18؟ ܥܕܢܐ ܕܡܪܦܚ ܡܩܦܣܐ ܕܡܢܝܢܐ ܡܢ ܐܫܬܐ ܣܗܡ̈ܐ، ܥܡ ܩܘܪܨܐ ܐܝܬ ܒܬܠܬܐ ܣܗܡ̈ܐ. ܐܘܐ ܝܠܗ ܟܠܗ ܐܘܐ ܛܘܦܣܐ، ܒܣ ܩܕ ܝܕܥܬ ܟܡܐ ܦܠܛܐ ܒܗܘܐ ܠܘܟ. ܐܘ ܝܘܡ ܣܬ ܡܦܠܚܬ ܠܗ ܐܝ ܡܢ ܛܘܦܣܐ ܕ1، ܛܘܦܣܐ ܕ2 ܘ3 ܩܕ ܝܕܥܬ ܠܗ جواب ܕܝܘܟ. ܡܢ ܛܘܦܣܐ ܕ2 ܘ3 ܩܕ ܝܕܥܬ متأكدة ܡܢ جواب ܕܝܘܟ، ܦܘܢܝܐ ܕܝܘܟ ܝܠܗ ܕܘܙ ܝܢ ܠܐ. ܝܥܢܝ ܕܝܕܥܬ ܟܡܐ ܦܠܛܐ ܐܝܬܠܘܟ. ܩܕ ܝܘܡ ܣܬ ܡܦܠܛܬ ܠܗ ܐܢܐ ܦܠܛܐ. ܐܝܬܠܢ ܓܘ ܕܘܪܫܐ ܕܐܪܒܥܐ، ܡܪܐ ܡܪܘܦܐ ܠܗ ܪܡܐ ܡܩܦܣܐ ܕܡܢܝܢܐ. ܡܩܦܣܐ ܕܡܢܝܢܐ ܡܪܩܡܐ، ܝܕܥܚ ܟܠܗ ܡܩܦܣܐ ܕܡܢܝܢܐ ܡܪܩܡܐ ܡܢ 1 ܗܠ 6. ܝܥܢܝ ܟܡܐ ܐܝܬ ܒܗ ܐܘܐ، ܟܡܐ ܦܠܛܐ ܝܠܗ؟ ܝܠܗ ܐܫܬܐ ܦܠܛܐ. ܘܗܪ ܒܗܝ ܥܕܢܐ ܡܪܘܦܐ ܠܗ ܚܘܝܢܐ ܕܩܘܪܨܐ ܓܘܗ ܐܪܒܥܐ ܣܗܡ̈ܐ، ܡܪܩܡܐ ܡܢ 1 ܗܠ 4. ܐܟܐ ܟܡܐ ܓܕܫ̈ܐ ܝܠܗ؟ ܐܪܒܥܐ. ܘܙܐ سؤال ܐܚܢܢ ܚܙܝܬ ܠܗ ܚܪܫܐ ܡܘ ܝܠܗ ܛܠܒܐ ܡܢܘܟ؟ ܝܥܢܝ ܠܐ ܝܠܗ ܒܐܡܪܐ ܟܬܒ ܠܝ ܟܠܗ ܦܠܛܐ ܡܘܡܟܢܝܐ. ܠܐ ܝܠܗ ܒܐܡܪܐ ܟܬܒ ܠܝ ܐܘ ܦܠܛܐ ܕܫܪܪ ܐܘܐ ܓܕܫܐ، مثلا ܦܠܛ ܠܝ ܡܢܝܢܐ ܙܘܓܢܝܐ ܡܢ ܬܪܝ. ܡܘ ܝܠܗ ܛܠܒܐ ܠܐܟܐ؟ ܒܐܡܪܐ ܡܐ ܝܠܗ ܡܢܝܢܐ ܕܦܠܛܐ ܡܘܡܟܢܝܐ. ܝܥܢܝ ܒܣ ܝܠܗ ܛܠܒܐ ܡܢܘܟ ܡܢܝܢܐ ܕܦܠܛܐ. ܒܐܡܪܐ ܡܢܝܢܐ ܕܦܠܛܐ ܡܐ ܒܥܒܕܚ ܠܗ؟ ܓܕܫܐ ܕܗܘ ܩܕܡܝܐ ܒܝܕ ܓܕܫܐ ܕܗܘ ܬܪܝ. ܐܫܬܐ ܒܝܕ ܐܪܒܥܐ. ܟܡܐ ܦܠܛܐ ܐܝܬܠܝ؟ 24. ܝܥܢܝ ܥܕܢܐ ܕܐܬܝܢ ܟܬܒܢ ܦܠܛܐ ܡܘܡܟܢܝܐ ܟܠܝܗܝ لازم ܟܡܐ ܦܠܛܝ ܠܝ؟ لازم ܦܠܛܝ ܠܝ 24. ܐܟܐ ܝܐ ܡܨܬ ܡܦܠܚܬ ܠܗ ܩܕ ܡܐܟܕܬ ܡܢ جواب ܕܝܘܟ ܓܘ ܛܘܦܣܐ ܬܪܝ ܘܬܠܬܐ. ܗܠ ܐܟܐ، ܝܥܢܝ، ܦܪܩ ܠܗ ܐܘ ܕܪܫܐ ܩܕܡܝܐ ܕ4 1 ܢܘܣܝܐ ܚܘܚܬܐ. ܐܝܬܠܢ ܬܪܝ ܡܘܡܟܢܘܬܐ. ܡܘܡܟܢܘܬܐ. ܟܠܘܟܘܢ ܝܕܥܝܬܘܢ ܡܘܡܟܢܘܬܐ ܐܝܬ ܚܕܐ ܗܡܙܡܬܐ ܡܦܠܚܚ ܠܗ ܟܠ ܚܕ ܥܕܢܐ. ܝܥܢܝ ܒܐܡܪܚ ممكن ܝܢܐ. ܝܥܢܝ ܠܐ ܝܠܗ ܚܕ جواب قطعي بأنه ܟܠ ܥܕܢܐ ܝܠܗ، ܝܥܢܝ ܗܘ ܓܕܫܐ ܕܝܬ ܐܡܪܐ ܠܗ ܝܠܗ أكيد ܝܢ 100% ܒܪܐ. ܝܠܗ ممكن. ܗܕܐ ܐܡܪܚ ܠܗ ܡܘܡܟܢܘܬܐ. ܝܥܢܝ ܐܝܬ ܡܘܡܟܢܘܬܐ ܕܗܘܐ ܗܘ ܓܕܫܐ ܕܝܢ، ܐܝܬܠܢ ܡܘܡܟܢܘܬܐ ܗܘܝܐ ܕܠܐ ܗܘܐ، ممكن ܝܠܗ ܕܗܘܐ 100 ܓܘ 100، ممكن ܝܠܗ، ܝܥܢܝ، ܠܡܘܙܥ ܠܗ ܠܘܟܘܢ. ܝܠܗ ܗܝܒܝ ܠܘܟܘܢ ܡܢ ܚܛܐ ܕܡܢܝܢܐ ܗܘܝܬ ܠܗ ܠܘܟܘܢ. ܐܝܬܠܢ ܡܘܡܟܢܘܬܐ ܕܟܠ ܓܕܫܐ ܕܒܪܐ، ܡܘܡܟܢܘܬܐ ܕܝܗ ܒܝܢ ܟܡܐ ܝܠܗ؟ ܝܠܗ ܒܝܢ 0 ܘ1. ܗܝܒܝ ܠܘܟܘܢ ܚܛܐ، ܝܠܗ ܡܘܡܟܢܘܬܐ ܕܗܘܐ 0 ܘ1. ܒܝܢ ܕܐܢܝ 0 ܘ1 ܓܘ ܦܠܓܐ ܐܝܬܠܢ ܦܠܓܐ، 0.5، ܗܝ ܟܡܐ ܝܠܗ؟ ܝܥܢܝ ܦܠܓܐ. ܐܝܬܠܢ 0.25، ܐܝܬܠܢ 0.75. ܗܝ ܐܡܪܚ ܠܗ ربع، ܗܝ ܬܠܬ أرباع، ܝܥܢܝ ܬܠܬܐ ܥܠ ܐܪܒܥܐ. ܗܝ ܚܣ ܠܗ ܡܢ 0 ܗܠ 1. ܡܢ 0 ܗܠ 1. ܐܝܬܠܘܟ ܐܟܐ ܓܘ ܦܠܓܐ ܝܠܗ، ܗܝ ܝܠܗ ربع، ܐܟܐ ܝܠܗ 75 ܓܘ 100، ܬܠܬ أرباع. ܗܝ ܡܘܡܟܢܘܬܐ ܝܗܘܐ محصورة ܓܘ ܕܐܢܝ. ܐܝ ܡܦܠܚܚ ܦܚܡܘܬܐ ܐܡܝܬܐ، ܡܦܠܚܚ ܠܗ ܩܐ ܕܐܢܝ. ܐܢ ܗܘܐ 0 ܓܘ 100، ܐܢ ܗܘܐ ܡܘܡܟܢܘܬܐ ܕܗܘܝܬܐ ܕܓܕܫܐ، ܐܝ ܐܡܪܚ ܠܗ 0 ܓܘ 100، ܐܝ ܐܡܪܚ ܠܗ 25 ܓܘ 100، ܐܝ ܒܐܡܪܬ ܠܗ 50 ܓܘ 100، 75، 100 ܓܘ 100. ܐܢܐ ܐܝܕܐ ܐܝ ܡܨܬ ܡܦܠܚܬ ܠܗ ܦܚܡܘܬܐ ܐܡܝܬܐ ܘܐܝ ܡܦܠܚܚ ܦܬܚܡܐ. ܦܬܚܡܐ ܝܥܢܝ مصطلح ܡܦܠܚܬ ܠܗ. 0 ܓܘ 100 ܐܡܪܚ ܠܗ ܠܐ ܡܬܗܘܝܢܐ. ܐܝ ܐܡܪܚ ܠܗ ܠܐ ܡܨܢܛܠܢܐ. ܐܝܕ ܗܠܒܬ ܓܘ ܟܬܒܐ ܕܝܘܟܘܢ ܪܒܐ ܝܗܘܐ، ܝܥܢܝ ܐܝܬ ܚܠܛܐ ܓܘܗ ܡܘܬܒܠܗ، ܘܠܐ ܟܬܝܒ ܠܘܟ ܠܐ ܬܩܘܠܝܐ. ܐܚܢܝ، ܝܥܢܝ، ܕܪܣܐ ܠܐ ܗܘܝܬ ܠܗ ܠܐ ܡܨܢܛܠܢܐ. ܐܟܐ ܐܡܪܚ ܠܗ ܡܬܕܘܕܠܢܐ. ܐܘ ܡܨܢܛܠܢܐ. ܘܗܝ ܚܬܝܬܐ. ܝܢ شريرة. ܡܦܠܚܚ ܠܗ ܐܢܐ ܦܬܚܡܐ، ܝܢ ܡܦܠܚܚ ܦܚܡܘܬܐ ܐܡܝܬܐ، ܝܢ ܚܕܟܡܐ ܝܠܘܦ̈ܐ ܡܦܠܚܝ ܠܗ ܟܠܗ ܡܘܚܕܕܐ. ܐܦ ܐܟܐ لازم ܚܙܬ ܩܪܬ سؤال ܪܒܝ ܡܘ ܛܠܒܐ ܡܢܘܟ، ܐܝܐ ܥܒܕ ܠܗ. ܝܥܢܝ ܐܡܪܢܘܟ ܟܬܒ ܠܝ ܦܚܡܘܬܐ ܐܡܝܬܐ ܩܐ ܕܗܘ ܓܕܫܐ، ܟܬܒܬ ܠܝ ܦܚܡܘܬܐ ܐܡܝܬܐ. ܒܣ ܐܢ ܐܡܪܚ ܟܬܒ ܠܝ ܦܬܚܡܐ ܠܚܝܡܐ ܡܢ ܕܗܘ ܓܕܫܐ، ܟܬܒܬ ܠܝ ܐܢܐ ܦܬܚܡܐ. ܐܝܬܠܢ ܛܘܦܣܐ ܩܕܡܝܐ ܝܠܗ ܡܦܠܚܬܐ ܕܦܬܚܡܐ. ܦܬܚܡܐ ܠܩܘܠܝܐ، ܝܥܢܝ عبارات الترجيح ܐܡܪܝ ܠܗ. ܒܐܡܪܐ ܡܦܠܚ ܚܕ ܡܢ ܕܐܢܐ ܦܬܚܡܐ ܬܩܘܠܝܐ ܩܕ ܐܕܫܢܬ ܟܠ ܓܕܫܐ، ܝܥܢܝ ܕܐܡܪܬ ܠܢ ܟܠ ܓܕܫܐ ܡܘ ܝܠܗ. ܕܐܠܦ ܒܐܡܪܐ ܓܠܝܬܐ ܕܡܢܝܢܐ ܙܘܓܢܝܐ ܒܬܪ ܡܪܦܝܬܐ ܕܡܩܦܣܐ ܕܡܢܝܢܐ. ܐܟܐ ܡܘ ܐܝܬܠܢ، ܡܘ ܚܡܪܐ ܒܗܘܝܐ؟ ܩܒܣܐ ܕܡܢܝܢܐ. ܩܡ ܫܩܠܚ ܠܗ ܓܘ ܕܪܫܐ ܕܘܪܒܐ ܩܒܣܐ ܕܡܢܝܢܐ ܐܝ ܥܕܢܐ ܕܡܪܦܬ ܠܗ. ܟܡܐ ܓܕܫ̈ܐ ܐܝܬܠܝ؟ ܐܝܬܠܝ ܐܫܬܐ ܓܕܫ̈ܐ. ܟܬܒܚ ܠܗ ܚܕܐ ܓܗܐ ܐܚܪܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܡܢ ܕܐܢܝ ܐܫܬܐ ܓܕܫ̈ܐ، ܡܘ ܛܠܒܐ ܡܐ ܐܘ، ܡܘ ܡܪܐ؟ ܐܝ ܥܕܢܐ ܕܡܪܦܬ ܠܗ ܦܠܛ ܠܝ ܡܢܝܢܐ ܙܘܓܢܝܐ. ܟܡܐ ܡܢܝܢܐ ܙܘܓܢܝܐ ܐܝܬܠܝ ܠܐܟܐ؟ ܬܪܝ، ܐܪܒܥܐ، ܐܫܬܐ. ܐܫܬܐ. ܬܠܬܐ ܡܢܝܢ̈ܐ ܙܘܓܢܝ̈ܐ ܐܝܬܠܝ. زين، ܐܢ ܬܠܬܐ ܡܢܝܢ̈ܐ ܙܘܓܢܝ̈ܐ ܡܢ ܐܫܬܐ، ܟܡܐ ܡܢܝܢܐ ܦܪܕܢܝܐ ܐܝܬܠܝ ܦܝܫܐ ܬܡܐ؟ ܐܢܐ ܙܘܓܢܝ̈ܐ، ܐܝ ܦܪܕܢܝܐ. ܟܡܐ ܦܪܕܢܝܐ ܦܝܫܐ ܠܝ؟ ܚܕ، ܬܠܬܐ، ܚܡܫܐ. ܐܢ ܬܠܬܐ ܡܢܝܢ̈ܐ، ܬܠܬܐ ܡܢܝܢ̈ܐ. ܝܥܢܝ ܐܝܬܠܢ ܦܠܓܐ، ܦܠܓܐ. ܝܥܢܝ ܐܟܐ ܓܕܫܐ ܕܝܢ ܡܐ ܒܗܘܐ؟ ܡܐ ܒܬܚܡܐ ܡܦܠܚܚ؟ ܝܥܢܝ ܡܘܡܟܢܘܬܐ ܕܗܘ ܙܘܓܢܝܐ ܟܡܐ ܝܠܗ؟ ܝܠܗ 50 ܓܘ 100. ܝܥܢܝ 50 ܓܘ 100 ܡܘܕܝ ܐܡܪܚ ܠܗ؟ ܡܙܕܘܕܠܢܐ. ܐܡܪܬ ܝܠܗ ܡܙܕܘܕܠܢܐ. ܓܕܫܐ ܕܝܢ ܐܟܐ ܒܬܚܡܐ ܕܝܡܨܚ ܡܦܠܚܚ ܠܗ ܡܘ ܝܠܗ؟ ܝܠܗ ܡܙܕܘܕܠܢܐ. ܝܡܨܬ ܐܢ ܐܡܪܚ ܠܘܟ ܒܚܡܘܬܐ ܐܡܝܬܐ، ܒܚܡܘܬܐ ܐܡܝܬܐ ܟܡܐ ܦܝܫܐ ܠܢ؟ ܦܝܫܐ ܠܢ 50 ܓܘ 100، ܣܒܒ ܝܠܗ ܦܠܓܐ، ܦܠܓܐ. ܝܢ ܟܬܒܬ ܠܗ ܠܝ ܐܡܪܢ ܠܘܟ ܟܡܐ ܝܠܗ، ܦܠܛܬ ܠܗ. زين، ܐܢ ܬܠܬܐ ܡܢܝܢ̈ܐ ܙܘܓܢܝ̈ܐ ܡܢ ܟܡܐ ܚܫܩܠ ܠܗ ܐܢ ܬܠܬܐ؟ ܐܢܐ ܟܡܐ ܓܕܫ̈ܐ ܐܝܬܠܝ؟ ܐܝܬܠܝ ܐܫܬܐ. ܬܠܬܐ ܡܢܝܗܝ ܝܠܗ ܙܘܓܢܝ̈ܐ. ܐܡܪܬ ܠܝ ܥܠ ܬܠܬܐ ܚܕ، ܬܠܬܐ ܬܪܝ. ܚܕ ܥܠ ܬܪܝ. ܟܠܘܟܘܢ ܝܕܥܝܬܘܢ ܚܕ ܥܠ ܬܪܝ ܝܠܗ 50 ܓܘ 100، ܝܢ ܝܠܗ 0.5 ܒܡܢܝܢܐ ܥܣܪܝܐ، ܝܢ 50 ܓܘ 100. ܐܝ 50 ܓܘ 100 ܝܢ ܚܕ ܥܠ ܬܪܝ ܡܘܕܝ ܐܡܪܚ ܠܗ؟ ܐܡܪܚ ܠܗ ܡܙܕܘܕܠܢܐ. ܕܒܝܬ ܡܪܐ ܓܠܝܬܐ ܕܡܢܝܢܐ ܕܚܡܫܐ ܒܬܪ ܡܪܦܝܬܐ ܕܡܩܦܣܐ ܕܡܢܝܢܐ. ܒܝܬ ܡܪܐ ܓܠܝܬܐ ܕܚܡܫܐ. ܐܢ ܓܘ ܕܐܢܐ ܡܢܝܢ̈ܐ ܡܢ ܚܕ ܗܠ ܐܫܬܐ، ܡܪܐ ܓܠܝܬܐ ܕܚܡܫܐ، ܪܒܐ ܡܢܘܟܘܢ ܒܐܬܝ ܒܐܡܪܝ ܚܕ، ܬܪܝ، ܬܠܬܐ ܘܐܪܒܥܐ ܘܚܡܫܐ ܒܟܠܝ. ܐܝ ܠܐ ܝܠܗ ܓܕܫܐ. ܓܠܝܬܐ ܕܚܡܫܐ ܐܝܢܝ ܝܠܗ ܓܕܫܐ ܠܐܟܐ؟ ܝܠܗ ܒܣ ܚܡܫܐ. ܒܣ ܝܠܗ ܚܡܫܐ. زين، ܐܘ ܚܡܫܐ ܟܡܐ ܓܕܫ̈ܐ ܝܠܗ؟ ܝܠܗ ܚܕ. ܝܥܢܝ ܦܐܫ ܚܕ ܡܢ ܐܫܬܐ. زين، ܚܕ ܡܢ ܐܫܬܐ ܡܘܕܝ ܐܡܪܚ ܠܗ؟ ܝܠܗ ܠܐ ܡܬܗܘܝܢܐ، ܝܥܢܝ ممكن ܝܠܗ ܠܐ ܦܠܛ؟ ܠܐ، ܒܣ ممكن ܝܠܗ ܦܠܛ. ܝܥܢܝ ܟܡܐ ܦܐܫ ܠܝ؟ ܦܐܫ ܠܗ ܡܬܢܛܠܢܐ. ܝܥܢܝ احتمال ضعيف ܝܠܗ، ܝܥܢܝ ܒܪܐ ܐܘ ܓܕܫܐ. ܒܣ ܠܐ ܝܠܗ معنى ܕܝܠܗ ܡܪܐ ܠܘܟ ܦܠܛ ܚܡܫܐ، ܡܬܒܬ ܠܝ ܠܐܟܐ ܚܡܫܐ، ܠܐ. ܚܡܫܐ ܝܠܗ ܚܕ ܓܕܫܐ ܡܢ ܐܫܬܐ ܓܕܫ̈ܐ. ܦܠܛ ܚܕ ܡܢ ܐܫܬܐ. ܐܝܬܠܢ ܓܘ ܕܘܪܫܐ ܡܪܐ ܠܘܟ ܡܦܠܘܚ ܚܕܐ ܡܢ ܡܐܡܪ̈ܝܐ ܝܢ ܦܬܚܡ̈ܐ ܩܕ ܐܕܫܢܬ ܟܠ ܓܕܫܐ. ܓܠܝܬܐ ܕܡܢܝܢܐ ܪܒ ܡܢ ܚܡܫܐ ܒܬܪ ܡܪܦܝܬܐ ܕܡܩܦܣܐ ܕܡܢܝܢܐ. ܐܝܬܠܢ ܠܐܟܐ ܕܘܪܫܐ ܕܚܕ. ܡܘ ܛܠܒܐ؟ ܐܦ ܐܟܐ ܡܘ ܚܡܪܦܝ؟ ܝܚ ܡܪܦܝ ܡܩܦܣܐ ܕܡܢܝܢܐ. ܡܩܦܣܐ ܕܡܢܝܢܐ ܐܡܪܢ ܟܡܐ ܓܕܫ̈ܐ ܐܝܬܠܢ؟ ܐܝܬܠܢ ܐܫܬܐ ܓܕܫ̈ܐ. ܚܕ، ܬܪܝ، ܚܡܫܐ، ܐܫܬܐ. ܐܢ ܐܢܐ ܐܫܬܐ ܓܕܫ̈ܐ، ܡܐ ܝܠܗ ܡܘܡܟܢܘܬܐ ܐܝ ܥܕܢܐ ܕܡܪܦܢܐ ܦܠܛ ܠܝ ܪܒ ܡܢ ܚܡܫܐ؟ ܝܥܢܝ ܪܒ ܡܢ ܚܡܫܐ ܟܡܐ ܓܕܫ̈ܐ ܐܝܬܠܝ؟ ܒܣ ܚܕ. ܒܣ ܐܝܬܠܝ ܐܫܬܐ. ܝܥܢܝ ܦܠܛ ܚܕ ܡܢ ܐܫܬܐ ܦܘܢܝܐ. ܚܕ ܡܢ ܐܫܬܐ. ܐܝܢܝ ܡܢܝܢܐ ܝܠܗ ܪܒ ܡܢ ܚܡܫܐ؟ ܝܠܗ ܐܫܬܐ ܒܣ. ܒܣ ܠܐ ܟܬܒܬ ܠܝ ܐܫܬܐ ܥܠ ܐܫܬܐ. ܐܫܬܐ ܝܠܗ ܚܕ ܓܕܫܐ ܡܢ ܕܐܢܐ ܐܫܬܐ ܓܕܫ̈ܐ. ܦܐܫ ܚܕ ܥܠ ܐܫܬܐ. ܕܬܪܝ ܡܪܐ ܓܪܫܬܐ ܕܓܘܬܬܐ ܙܪܩܐ ܡܢ ܟܝܣܐ ܓܘܗ ܓܘܬܬܐ ܚܘܪܐ. ܐܢܐ ܐܝܬܠܝ ܟܝܣܐ، ܝܥܢܝ ܐܝܬܠܘܟ صندوق، ܝܢ ܡܘܕܝ ܗܘܐ، ܐܝܬ ܒܗ ܓܘܬܬܐ ܚܘܪܐ. ܡܪܐ ܡܐ ܝܠܗ ܡܘܡܟܢܘܬܐ ܕܓܪܫܬ ܓܘܬܬܐ ܙܪܩܐ؟ ܐܢܐ ܡܢ ܕܗܘ ܟܝܣܐ ܐܝܬ ܒܣ ܚܘܪܐ، ܝܡܨܢ ܓܪܫܢ ܙܪܩܐ؟ ܠܐ، ܠܝܬ ܠܝ ܙܪܩܐ. ܦ ܐܟܐ ܡܘ ܦܝܫܐ ܓܕܫܐ؟ ܐܡ ܦܚܠܬܐ ܐܟܐ ܒܐܡܪܚ ܠܗ ܠܡܕ ܡܛܠܢܐ ܝܠܗ. ܕܥܪܚ ܬܪܝ ܡܪܐ ܟܝܣܐ ܐܝܒܗ ܓܘ ܬܠܬܐ ܚܘܪ̈ܐ ܒܓܪܫܢ ܙܪܩܐ ܡܢܗ؟ مستحيل ܝܠܗ. ܝܥܢܝ ܝܠܗ ܚܕ ܓܕܫܐ ܠܐ ܗܘܐ. ܣܒܒ ܠܐ ܝܕܥܢ ܙܪܩܐ ܓܘܗ. ܡܘܕܝ ܐܡܪܚ ܠܗ؟ ܝܥܢܝ ܝܠܗ ܡܘܡܟܢܘܬܐ ܕܝܗ 0 ܓܘ 100. 0 ܓܘ 100. ܝܥܢܝ ܐܟܐ ܡܘ ܦܝܫܐ ܠܐ ܡܬܗܘܝܢܐ. ܦܐܫ ܠܐ ܡܬܗܘܝܢܐ، لأن ܐܘ ܓܕܫܐ ܕܝܢ مستحيل ܝܠܗ، ܝܥܢܝ ܠܐ ܗܘܝܐ ܕܒܪܐ، ܣܒܒ ܠܝܬ ܠܝ ܓܘ ܬܠܬܐ ܙܪܩܐ ܓܘ ܟܝܣܐ. ܝܠܗ ܒܣ ܓܘ ܬܠܬܐ ܚܘܪ̈ܐ. ܐܗܐ ܛܘܦܣܐ ܕܚܕ. ܐܝܬܠܢ ܕܚܡܫܐ. ܕܘܪܫܐ ܕܚܡܫܐ ܐܡܪܐ ܓܪܫܬܐ ܕܦܬܩܐ ܣܡܘܩܐ ܐܘ ܙܪܩܐ ܡܢ ܟܢܘܫܬܐ ܓܘܗ ܦܬܩܐ ܣܡܘܩܐ ܐܘ ܙܪܩܐ ܒܠܚܘܕ. ܐܢ ܐܢܐ ܟܝܣܐ ܐܝܒܗ ܦܬܩܐ، ܦܬܩܐ ܝܥܢܝ بطاقات، ܐܝܒܗ ܦܬܩܐ ܣܡܘܩܐ ܘܙܪܩܐ. ܐܝܒܗ ܣܡܘܩܐ ܘܙܪܩܐ. ܐܡܪܐ ܡܐ ܝܠܗ ܡܘܡܟܢܘܬܐ ܕܓܪܫܢ ܣܡܘܩܐ ܘܙܪܩܐ؟ ܐܢ ܕܝܠܗ ܒܣ ܣܡܘܩܐ ܘܙܪܩܐ، ممكن ܝܠܗ ܓܪܫܢ ܝܢ ܣܡܘܩܐ ܝܢ ܙܪܩܐ. ܝܥܢܝ ܐܟܐ ܡܘ ܒܗܘܐ ܓܕܫܐ ܕܝܢ ܕܚܡܫܐ؟ ܝܠܗ ܚܬܝܬܐ. ܣܒܒ ܠܝܬ ܠܝ غير ܕܗܘ ܡܢܕܝ ܕܝܠܗ ܛܠܒܐ ܡܢܝ ܕܓܪܫܢ. ܠܝܬ ܚܕ ܓܘܢܐ ܐܚܪܢܐ، ܝܥܢܝ ܠܝ ܒܣܡܘܩܐ ܕܓܪܫܢ ܣܡܘܩܐ ܒܐܡܪܢ ܘܠܐ ܠܐ ܝܠܗ أكيد ܓܪܫܢ ܚܘܪܐ ܝܢ ܣܡܘܩܐ ܝܢ ܙܪܩܐ، ܝܥܢܝ ܠܝ ܒܚܘܪܐ ܕܐܡܪܢ ܒܓܪܫܢ ܚܘܪܐ. ܕܐܫܬܐ، ܓܠܝܬܐ ܕܨܘܪܬܐ ܒܬܪ ܪܦܝܬܐ ܕܩܛܥܐ ܕܙܘܙ̈ܐ. ܨܘܪܬܐ ܒܬܪ ܪܦܝܬܐ ܕܩܛܥܐ ܕܙܘܙ̈ܐ. ܩܛܥܐ ܕܙܘܙ̈ܐ ܟܡܐ ܓܕܫ̈ܐ ܐܝܒܗ؟ ܐܝܒܗ ܬܪܝ ܓܕܫ̈ܐ. ܚܕ، ܨܘܪܬܐ ܘܟܬܒܬܐ. ܝܥܢܝ ܥܕܢܐ ܕܡܪܦܝܢ ܩܛܥܐ ܕܙܘܙ̈ܐ، ܠܝܬ ܟܘ ܓܕܫܐ ܐܚܪܢܐ ܕܦܠܛ ܠܝ ܫܒܘܩ ܡܢ ܨܘܪܬܐ ܝܢ ܟܬܒܬܐ. ܝܥܢܝ ܟܠ ܚܕ ܡܢܝܗܝ ܟܡܐ ܒܫܩܠ؟ ܟܠ ܚܕ ܡܢܝܗܝ ܒܫܩܠ ܠܘܟܘܢ 50 ܓܘ 100. ܠܐ، ܟܠ ܚܕ ܡܢܝܗܝ ܒܫܩܠ 50 ܓܘ 100، ܣܒܒ ܐܝܒܗ ܚܕ ܓܕܫܐ. ܐܢ ܦܠܛ ܠܗ ܨܘܪܬܐ، ܨܘܪܬܐ ܝܠܗ ܚܕ ܓܕܫܐ ܡܢ ܟܡܐ ܓܕܫ̈ܐ؟ ܡܢ ܬܪܝ. ܦܐܫ 1 ܥܠ 2. ܐܘ ܡܘܕܝ ܐܡܪܚ ܠܗ؟ ܡܬܕܘܕܠܢܐ. ܐܟܐ ܥܕܢܐ ܕܐܡܪܚ ܦܬܚܡܐ ܡܠܝܢܬܐ ܝܠܗ، ܒܣ ܡܓܒܬ ܠܢ ܒܦܨܠܐ، ܒܣ ܟܬܒܬ ܠܢ ܦܬܚܡܐ، ܝܥܢܝ ܐܝ ܟܠܗ ܒܣ ܝܠܗ ܐܡܪܚ ܠܘܟܘܢ ܕܐܟܝ ܦܠܛܐ. ܩܛܥܐ ܕܙܘܙ̈ܐ ܐܝܒܗ ܬܪܝ ܓܕܫ̈ܐ. ܥܕܢܐ ܕܦܠܛܐ ܨܘܪܬܐ ܝܠܗ ܚܕ ܓܕܫܐ ܡܢ ܕܐܢܝ ܬܪܝ، ܦܝܫܐ 1 ܥܠ 2. 1 ܥܠ 2 ܐܡܪܢ ܡܘܕܝ ܐܡܪܚ ܠܗ؟ ܡܬܕܘܕܠܢܐ. ܐܘܐ ܝܠܗ ܛܘܦܣܐ ܕܚܕ. ܐܡܪܢ ܟܠ ܓܕܫܐ ܐܝܬܠܢ ܛܘܦܣܐ ܕܬܪܝ، ܝܠܗ ܚܫܒܢܬܐ ܕܓܕܫܢ ܬܡܡܢܐ. ܟܠ ܓܕܫܐ، ܥܕܢܐ ܕܥܒܕܚ ܚܕ ܚܘܦܛܐ، ܟܠ ܓܕܫܐ ܐܝܬܠܗ ܓܕܫܐ ܬܡܡܢܐ. ܡܬܡܡܢܐ ܡܢ ܫܡܐ ܡܠܐ ܡܟܡܠ ܠܗ ܓܕܫܐ ܕܝܢ. ܟܢܘܫܬܐ ܕܓܕܫܐ ܟܠܗ ܬܡܡܐ. ܐܝܬܠܢ ܩܢܘܢ ܠܐܟܐ ܐܡܪܚ ܓܕܫܐ، ܐܝܬܠܢ ܡܘܡܟܢܘܬܐ ܕܓܕܫܐ ܝܬܝܪ ܓܕܫܐ ܡܬܡܡܢܐ. ܫܘܐ ܚܕ. ܐܝ ܚܕ ܐܡܪܢ ܡܘܠܐ ܝܠܗ ܚܬܝܬܐ، ܝܥܢܝ ܝܠܗ 100 ܓܘ 100. ܝܥܢܝ ܟܠ ܓܕܫܐ ܐܡܪܢ، ܟܠ ܚܘܦܛܐ ܕܥܒܕܬ ܠܗ ܓܕܫܐ ܕܝܗ ܟܡܐ ܝܠܗ ܒܝܢ 0 ܘ1. ܝܥܢܝ ܓܕܫܐ ܬܡܡܢܐ ܡܬܡܡ ܠܗ ܓܕܫܐ. ܦܠܛܐ ܟܠܗ ܟܘܢܫܐ ܕܝܢ ܡܘܚܕܬ ܡܪܐ ܚܕ. ܐܝ ܕܐܟܝ ܝܠܗ مثلا، ܐܢ ܡܪܘܦܐ ܠܘܟ ܩܦܣܐ ܕܡܢܝܢܐ، ܐܡܪܢ ܠܘܟ ܡܐ ܝܠܗ ܡܘܡܟܢܘܬܐ ܕܦܠܛ ܠܝ ܡܢܝܢܐ ܙܘܓܢܝܐ؟ ܡܢܝܢܐ ܙܘܓܢܝܐ ܟܡܐ ܝܠܗ؟ ܬܠܬܐ. ܦܝܫܐ ܬܠܬܐ ܡܢ ܐܫܬܐ، ܠܐ؟ ܐܢ ܡܢܝܢܐ ܙܘܓܢܝܐ ܝܠܗ ܓܕܫܐ، ܝܠܗ ܗܘ ܡܢܕܝ ܕܛܠܒ ܠܗ ܡܢܘܟ ܓܕܫܐ. زين، ܐܢ ܡܢܝܢܐ ܐܚܪܢܐ ܡܘ ܝܠܗ؟ ܚܕ، ܬܠܬܐ ܘܚܡܫܐ. ܐܢܐ ܦܝܫܝ ܓܕܫܐ ܬܡܡܢܐ. ܚܕ، ܬܠܬܐ ܘܚܡܫܐ ܝܠܗ ܓܕܫܐ ܬܡܡܢܐ. ܐܦ ܐܢܝ ܟܡܐ ܝܠܗ؟ ܝܠܗ ܬܠܬܐ. ܝܠܗ ܬܠܬܐ ܡܢ ܐܫܬܐ. ܬܠܬܐ ܡܢ ܐܫܬܐ. ܐܟܐ ܬܚܬܝܐ ܫܘܝܐ ܝܠܗ ܓܘ ܟܘܢܫܐ ܕܬܘܪ̈ܐ ܕܐܟܝ لازم ܗܘܝ، ܗܝ ܬܚܬܝܐ ܫܘܝܐ. ܚܕ ܪܫܐ ܡܨܠܚ ܬܚܬܝܐ، ܘܐܬܚ ܠܗ ܝܬܪ ܬܠܬܐ، ܝܬܪ ܬܠܬܐ. ܐܫܬܐ ܦܠܚ ܐܫܬܐ، ܚܕ. ܗܝ ܚܕ. ܓܕܫܐ ܡܬܡܡ ܠܗ ܓܕܫܐ ܡܬܡܡܢܐ. ܓܕܫܐ ܝܬܪ ܓܕܫܐ ܡܬܡܡܢܐ، ܫܘܐ ܚܕ. ܐܡܪܢ ܚܕ مثال ܐܚܪܢܐ ܗܪ ܠܕܐܘܐ، ܒܣ ܠܐ ܡܢܝܢܐ ܙܘܓܢܝܐ. مثلا ܐܝܬܠܝ ܩܦܣܐ ܕܡܢܝܢܐ، ܐܢܐ ܝܠܗ ܦܠܛܐ ܕܝܗ. ܚܡܫܐ، ܐܫܬܐ. ܐܝܬܠܢ ܐܫܬܐ ܦܠܛܐ. ܐܡܪܢ ܡܐ ܝܠܗ ܡܘܡܟܢܘܬܐ ܕܦܠܛ ܠܗ ܡܢܝܢܐ ܪܒ ܡܢ ܐܪܒܥܐ؟ ܟܡܐ ܓܕܫ̈ܐ ܝܠܗ ܪܒ ܡܢ ܐܪܒܥܐ؟ ܝܠܗ ܬܪܝ ܡܢ ܐܫܬܐ. ܐܘܐ ܝܠܗ ܓܕܫܐ. ܓܕܫܐ ܡܬܡܡܢܐ ܐܝܢܝ ܒܗܘܐ؟ ܒܗܘܐ ܐܪܒܥܐ ܘܙܥܘܪ ܡܢ ܐܪܒܥܐ. ܟܡܐ ܓܕܫ̈ܐ ܝܠܗ؟ ܝܠܗ ܐܪܒܥܐ. ܛܠܚ ܐܪܒܥܐ ܡܢ ܐܫܬܐ. ܐܢܐ لازم ܟܡܐ ܦܠܛܝ؟ ܦܠܛ ܚܕ. ܬܚܬܝܐ ܫܘܝܐ ܝܠܗ، ܡܨܠܬ ܠܗ ܬܚܬܝܐ. ܬܪܝ ܝܬܪ ܐܪܒܥܐ، ܐܫܬܐ. ܚܕ ܫܘܐ ܚܕ. ܦܐ ܟܠ ܚܘܦܛܐ ܕܥܒܕܬ ܠܗ ܓܕܫܐ ܕܝܗ، عكس ܕܝܗ ܒܗܘܐ ܓܕܫܐ ܡܬܡܡܢܐ. ܦܐ ܓܕܫܐ ܡܬܡܡܢܐ، ܐܝ ܡܬܡܡ ܠܗ ܓܕܫܐ ܟܠܗ. ܦܠܛ ܟܘܢܫܐ ܕܝܗ ܟܡܐ ܝܠܗ؟ ܝܠܗ ܚܕ. ܐܟܐ ܗܝܒܝ ܠܘܟܘܢ ܛܘܦܣܐ، ܐܡܪܐ ܟܝܣܐ ܓܘܗ ܐܫܬܐ ܓܘܬܬ̈ܐ ܙܪܩܐ. ܟܝܣܐ ܐܫܬܐ ܓܘܬܬ̈ܐ ܙܪܩܐ. ܘܐܝܬܠܢ ܐܫܬܐ ܓܘܬܬ̈ܐ ܣܡܘܩܐ. ܣܡܘܩܐ. ܘܐܝܬܠܢ ܚܕ ܓܘܬܐ، ܬܠܬܐ ܝܪܩܐ. ܬܠܬܐ ܝܪܩܐ. ܘܚܕ ܫܥܬܐ. ܐܘ ܟܝܣܐ ܐܝܬ ܒܗ ܐܢܐ ܓܘܬܬ̈ܐ، ܐܫܬܐ ܙܪܩܐ، ܐܫܬܐ ܣܡܘܩܐ، ܬܠܬܐ ܝܪܩܐ، ܚܕ ܫܥܬܐ. ܐܡܪܐ ܐܢ ܓܪܫ ܠܘܟ ܒܣܟܝܡܐ ܚܒܝܚܐ، طبعا ܐܢܬ ܓܪܫܬ ܠܝ ܚܕ ܣܝܢܐ ܓܘ ܟܝܣܐ ܕܐܟܝ ܐܝܢܝ ܓܘܬܐ ܒܥܝܬ، ܐܢ ܬܡ ܓܒܝܢ ܓܪܫܢ ܙܪܩܐ ܒܚܝܪܐ ܕܓܪܫܬ ܙܪܩܐ، ܠܐ. ܒܣܟܝܡܐ ܚܒܝܚܐ، ܒܣ ܦܫܛ ܐܝܕܘܟ. ܐܫܬܐ ܓܘܬܬ̈ܐ ܙܪܩܐ. ܐܢ ܓܪܫ ܠܘܟ ܒܣܟܝܡܐ ܚܒܝܚܐ ܓܘܬܐ ܡܢ ܟܝܣܐ، ܡܘܡܟܢܘܬܐ ܕܗܘܝܐ ܣܡܘܩܬܐ، ܝܥܢܝ ܡܘܡܟܢܘܬܐ ܣܡܘܩܬܐ، ܡܘ ܝܠܗ؟ ܝܠܗ ܬܠܬܐ ܥܠ ܬܡܢܝܐ. ܡܐ ܡܘܡܟܢܘܬܐ ܕܠܐ ܗܘܝܐ ܣܡܘܩܬܐ؟ سؤال ܐܟܐ ܡܪܐ، ܝܠܗ ܗܘܝ ܠܘܟ ܡܘܡܟܢܘܬܐ ܕܓܪܫܚ ܣܡܘܩܬܐ ܟܡܐ ܝܠܗ؟ ܬܠܬܐ ܥܠ ܬܡܢܝܐ. ܡܐ ܝܠܗ ܡܘܡܟܢܘܬܐ ܕܠܐ ܓܪܫܚ ܣܡܘܩܬܐ؟ ܐܟܐ ܡܘܡܟܢܘܬܐ ܕܣܡܘܩܬܐ ܡܘܕܝ ܐܡܪܚ ܠܗ ܐܘܐ؟ ܐܘܐ ܝܠܗ ܓܕܫܐ. ܝܥܢܝ عكس ܕܝܗ ܡܪܐ ܝܠܗ ܓܕܫܐ ܡܬܡܡܢܐ. ܝܥܢܝ ܡܘܡܟܢܘܬܐ ܠܐ ܣܡܘܩܬܐ. ܐܘܐ ܡܘ ܝܠܗ؟ ܝܠܗ ܓܕܫܐ ܡܬܡܡܢܐ. ܝܥܢܝ ܐܟܐ ܐܢܐ ܐܝܬܠܝ قانون، ܡܘܡܟܢܘܬܐ ܕܓܕܫܐ ܝܬܪ ܡܘܡܟܢܘܬܐ ܕܓܕܫܐ ܡܬܡܡܢܐ ܡܘ ܝܠܗ؟ ܝܠܗ ܚܕ. ܛܒܩܚ ܠܗ ܗܘ قانون ܕܝܢ. ܡܘܡܟܢܘܬܐ ܣܡܘܩܐ ܝܬܪ ܡܘܡܟܢܘܬܐ ܕܠܐ ܣܡܘܩܐ ܫܘܐ ܚܕ. ܡܘܡܟܢܘܬܐ ܕܗܘܝܐ ܣܡܘܩܬܐ ܟܡܐ ܝܠܗ؟ ܬܠܬܐ ܥܠ ܬܡܢܝܐ. ܕܠܐ ܗܘܝܐ ܣܡܘܩܬܐ ܠܝܬܠܢ. ܝܢ ܡܨܬ ܡܨܠܬ ܠܗ ܗܪ ܗܕܟܐ ܡܘܡܟܢܘܬܐ ܕܠܐ ܗܘܝܐ ܣܡܘܩܬܐ، ܘܝܢ ܡܨܬ ܡܬܒܬ ܠܗ ܪܡܙܐ ܩܐ ܣܢܝ. ܝܥܢܝ ܐܬܘܬܐ ܕܗܘܝܐ ܡܬܒܬ ܕܪܣܬ ܝܠܗ. ܘܡܨܠܬ ܠܗ ܗܕܟܐ ܕܪܣܬ ܝܠܗ ܡܘܡܟܢܘܬܐ ܕܠܐ ܣܡܘܩܐ. ܐܟܐ ܡܘ ܦܝܫܠܗ ܐܝܐ؟ ܐܝ ܐܝ ܦܝܫܠܗ ܬܘܩܠܬܐ. ܬܘܩܠܬܐ ܕܐܟܝ ܚܝܠܚ ܠܗ، ܕܐܟܝ ܫܪܚ ܠܗ ܬܘܩܠܬܐ، ܦܪܫܬ ܠܗ ܓܢܝܙܐ، ܡܦܠܚܬܐ ܕܗܦܟܐ ܕܥܡܠܝܬܐ. ܒܥܒܕܚ ܒܨܪ 3 ܥܠ 8 ܡܢ ܬܪܘܢܬܝ ܨܘܦ̈ܐ. ܣܡܟܬ ܫܪܚ 1 ܒܨܪ 3 ܥܠ 8. ܐܝ ܬܘܪܐ ܝܠܗ، ܕܐܟܝ ܫܪܚ ܠܗ ܬܘܪܐ؟ لازم ܬܚܬܝܐ ܗܝ ܫܘܝܐ. ܐܝ 1 ܝܠܗ. ܕܐܟܝ ܦܐܫ 8؟ ܒ8، ܐܦ ܥܠܝܐ ܒ8. 8 ܥܠ 8 ܒܨܪ 3 ܥܠ 8. ܕܗܝ ܬܚܬܝܐ ܫܘܝܐ ܝܠܗ، ܚܡܝܠ ܬܚܬܝܐ ܡܨܠܬ ܠܗ 8 ܒܨܪ 3، 5. 5 ܥܠ 8. ܐܕܝܐ ܐܗܐ ܓܕܫܐ، 3 ܥܠ 8 ܝܬܪ 5 ܥܠ 8، ܟܡܐ ܦܠܛ ܠܝ؟ ܦܠܛ ܠܝ 1. أكدت ܡܢ جواب ܕܝܘܟ، 3 ܥܠ 8 ܝܬܪ 5 ܥܠ 8 ܫܘܐ 1. 3 ܝܬܪ 5، 8 ܫܘܐ 1. 1 ܫܘܐ 1. ܐܝ ܝܠܗ ܕܘܙ. ܘܐܝܬ ܚܕܐ ܬܚܡܢܬܐ ܝܥܢܝ ܦܝܕܐ ܠܘܟܘܢ ܩܐ ܐܢ ܗܘܝ ܓܘܒܝܐ. ܐܝܬ طلاب أذكياء ܝܠܗ. مادام ܐܢܐ ܐܝܬ ܠܝ 3 ܥܠ 8 ܝܠܗ ܣܡܘܩܐ، ܝܥܢܝ ܣܡܘܩܐ ܟܡܐ ܦܝܫܐ ܠܝ ܡܢ ܕܐܝ 8؟ ܚܪܝܫܐ ܦܠܛ ܠܗ 8 ܒܨܪ 3 ܟܡܐ ܦܝܫܐ ܠܝ؟ ܦܝܫܐ 5 ܥܠ 8. مادام ܐܢܐ ܫܩܝܠܝ ܠܝ 3 ܡܢ 8، ܟܡܐ ܦܝܫܐ ܬܡܐ؟ ܦܝܫܐ 5 ܡܢ 8. ܗܘ ܝܗܘܐ ܛܘܦܣܐ ܕܬܪܝ ܓܕܫܐ ܘܓܕܫܐ ܡܬܡܡܢܐ. ܕܪܣܐ ܕܐܕܐ ܒܫܩܠܚ ܒܕܘܪܫܐ ܬܠܬܐ ܒܚܝܠܚ ܠܗ. ܗܠ ܠܐܟܐ ܕܝܘ ܦܪܩܐ ܠܕܪܣܢ ܘܗܘܝܬܘܢ ܒܣܝܡ̈ܐ.